ຊິບໍ່ໄໝ້ກ່ອນຕິລະລູກ. ໄໝ້. ໂອ້ຍ ບໍ່ໝົມມືຍາຍຄືເກົ່າເນາະ. ມືຍາຍຄືເກົ່າ ມື້ໃດກໍໄດ້. ແລ້ວບໍ່ຝຶກເຮັດໄດ້ ເຫັນບໍ່? ຕ້ອງຝຶກເດ້ລູກເດີ. ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ໋າ ມາພົບພໍ້ກັບຊ່ອງສາວຕຸກ Channel ອີກຄືເກົ່າເດີ. ມາພົບພໍ້ກັນໃນຊ່ວງຍາມທ່ຽງໆເດີພີ່ນ້ອງ. ບັນຍາກາດຢູ່ທີ່ບ້ານຂອງສາວຕຸກໃນມື້ນີ້ ອາກາດແດດເນາະພີ່ນ້ອງເນາະ ແດດຢ່າງແຮງເລີຍແຫຼະພີ່ນ້ອງ. ອອກໄປນີ້ແຫ້ງເບິດພີ່ນ້ອງ ແຂນນະ ແບບວ່າຖ້າອອກໄປແດດນີ້ ບໍ່ໃສ່ເສື້ອແຂນຍາວນີ້ ແບບວ່າຮູ້ສຶກໄດ້ເລີຍພີ່ນ້ອງວ່າມັນແຫ້ງເນາະພີ່ນ້ອງເນາະ. ແຕ່ວ່າເຖິງຈະແດດ ແຕ່ວ່າລົມເນາະພີ່ນ້ອງເນາະ ລົມກໍແຮງຄືກັນພີ່ນ້ອງ. ຄືມື້ນີ້ນະ ເຮັດວຽກບໍ່ເມື່ອຍເນາະພີ່ນ້ອງເນາະ ເຖິງຈະແດດ ແຕ່ວ່າມີລົມ ຍາມລົມພັດມາແລ້ວກໍເຢັນໆເນາະພີ່ນ້ອງ. ຄືລວມໆແລ້ວກະບັນຍາກາດດີຫັ້ນແຫຼະເນາະພີ່ນ້ອງເນາະ. ມາພີ່ນ້ອງ ມາມື້ນີ້ກໍຄືເກົ່າຄືເດີມພີ່ນ້ອງ ມາຕິດຕາມຄວາມເຄື່ອນໄຫວຂອງທິດານ້ອຍຂອງເຮົາຄືເກົ່າພີ່ນ້ອງ ໃນການໄປໂຮງຮຽນວັນທີ 2 ເນາະພີ່ນ້ອງເນາະ. ເຊິ່ງມື້ເຊົ້ານີ້ທິດານ້ອຍຂອງເຮົາກໍຄືເກົ່າແຫຼະພີ່ນ້ອງ ຕື່ນມາແຕ່ເຊົ້າໆເນາະພີ່ນ້ອງ ຊ່ວຍພໍ່ຊ່ວຍແມ່ເຮັດວຽກເຮັດງານເນາະພີ່ນ້ອງ ໜຶ້ງເຂົ້າ ລ້າງຖ້ວຍລ້າງບ່ວງຂອງນ້ອງຕາມປົກກະຕິຫັ້ນແຫຼະພີ່ນ້ອງ. ແລະມື້ເຊົ້ານີ້ກະນ້ອງເອງກະໄດ້ໄປຊ່ວຍທາງຍາຍລຸນຫົດຜັກເນາະພີ່ນ້ອງ ຫົດຜັກໄປຫົດຜັກມາ ໄປເຫັນເຫັດ ເຫັດເກີດຢູ່ທີ່ ໜ້າຈະເກີດຢູ່ທີ່ເຫງົ້າໄມ້ເນາະພີ່ນ້ອງເນາະ. ເປັນເຫັດ ຖ້າຫາກວ່າຢູ່ບ້ານຂອງສາວຕຸກເອີ້ນວ່າເຫັດຂາວເນາະພີ່ນ້ອງ. ທັງຍາຍທັງຫຼານກະພາກັນເກັບ ຕຽມຕົວທີ່ຈະເອົາມາແກງເນາະພີ່ນ້ອງ ກ່ອນທີ່ນ້ອງຈະໄປໂຮງຮຽນເນາະພີ່ນ້ອງ. ທາງຍາຍລຸນກໍບອກວ່າເກັບໄປແກງ ບາດນີ້ທິດາລາວນ້ອຍຂອງເຮົາກັບພີ່ນ້ອງ ດ້ວຍຄວາມວ່າເປັນເດັກບ້ານນອກນະພີ່ນ້ອງ ແບບວ່າເຫັນເຫັດທີ່ເກີດຈາກຕໍໄມ້ແບບນີ້ ເປັນເຫັດທຳມະຊາດຫັ້ນນະພີ່ນ້ອງ ເພິ່ນກະຢາກກິນເນາະພີ່ນ້ອງເນາະ. ເພິ່ນບອກວ່າ ໜູຈະລໍກິນ ວ່າຊັ້ນ ເພິ່ນຈະລໍກິນແກງເຫັດກ່ອນຈັ່ງໄປໂຮງຮຽນເນາະພີ່ນ້ອງເນາະ. ທາງຍາຍກໍເຫັນທາງຫຼານຢາກເນາະພີ່ນ້ອງເນາະ ກໍເລີຍຈະແກງກ່ອນທີ່ນ້ອງຈະໄປໂຮງຮຽນ ເພື່ອໃຫ້ນ້ອງກິນນຳເນາະພີ່ນ້ອງ. ກໍຈະເປັນປະມານນີ້ພີ່ນ້ອງ ວິຖີຊີວິດຂອງການໃຊ້ຊີວິດໃນແຕ່ລະວັນຂອງທິດານ້ອຍຂອງເຮົາໃນທຸກໆເຊົ້າເນາະພີ່ນ້ອງ ກໍຄືຕ້ອງຊ່ວຍພໍ່ຊ່ວຍແມ່ເຮັດວຽກເຮັດງານເນາະພີ່ນ້ອງເນາະ. ແລ້ວທຸກມື້ນີ້ກະນ້ອງກະໄດ້ເຂົ້າໂຮງຮຽນແລ້ວເນາະພີ່ນ້ອງ ນ້ອງກະຈະຕື່ນມາແຕ່ເຊົ້າໆ ຊ່ວຍພໍ່ຊ່ວຍແມ່ເຮັດວຽກ ເຮັດວຽກແລ້ວຮຽບຮ້ອຍແລ້ວກະຈະມາຕຽມຕົວໄປໂຮງຮຽນເນາະພີ່ນ້ອງເນາະ. ການຕຽມຕົວຂອງນ້ອງ ອັນດັບແລກກໍຄືຊ່ວຍໜ້າຊ່ວຍຕາເນາະພີ່ນ້ອງເນາະ. ຊ່ວຍໜ້າຊ່ວຍຕາແລ້ວ ແລ້ວກະບາດນີ້ກະຈະມາລີດຜ້າເດ້ພີ່ນ້ອງ ລີດຜ້າເພື່ອໄປໂຮງຮຽນ ເປັນຊຸດນັກຮຽນຂອງນ້ອງຫັ້ນແຫຼະເນາະພີ່ນ້ອງເນາະ. ຄືແບບວ່າດີເດ້ພີ່ນ້ອງ ແບບວ່າຢູ່ທີ່ປະເທດໄທນະ ຍັງມີການລີດເສື້ອຜົງເສື້ອຜ້າເນາະພີ່ນ້ອງ. ຖ້າຫາກວ່າເປັນສະໄໝກ່ອນ ຫຼືສະໄໝນີ້ຄືກັນແຫຼະພີ່ນ້ອງ ຢູ່ທີ່ປະເທດລາວ ຫຼືຢູ່ທີ່ບ້ານຂອງສາວຕຸກນະ ບໍ່ໄດ້ລີດເດ້ພີ່ນ້ອງ. ຕື່ນເຊົ້າມາກະຈັບເສື້ອຂາວມາໃສ່ ແລ້ວກໍໄປເລີຍເນາະພີ່ນ້ອງເນາະ ບໍ່ມີການລີດ ບໍ່ມີການຫຍັງເນາະພີ່ນ້ອງ. ເທົ່າທີ່ສາວຕຸກຮຽນມາພີ່ນ້ອງ ສາວຕຸກບໍ່ເຄີຍລີດເລີຍເນາະພີ່ນ້ອງ. ອີກຢ່າງກໍໜ້າຈະເປັນຍ້ອນຖານະຍາກຈົນນຳເນາະພີ່ນ້ອງ ບໍ່ມີເຕົາລີດພີ່ນ້ອງເອີຍ. ຕື່ນເຊົ້າມາກໍຄືຈັບເອົາເສື້ອຜ້າໃນກະຕ່າ ຫຼືໃນຕະກ້ານັ້ນແຫຼະ ແລ້ວກໍໃສ່ ແລ້ວກໍໄປເລີຍເນາະພີ່ນ້ອງເນາະ ບໍ່ມີການລີດ ບໍ່ມີການຫຍັງເລີຍເນາະພີ່ນ້ອງເນາະ. ແຕ່ວ່ານ້ອງທິດາລາວພີ່ນ້ອງ ພໍໄປຮຽນຢູ່ທີ່ປະເທດໄທ ກະໄປເຈີສັງຄົມດີໆ ໄປເຈີສັງຄົມທີ່ທັນສະໄໝເນາະພີ່ນ້ອງ ກໍຕ້ອງໄປຕາມສັງຄົມເນາະພີ່ນ້ອງ. ກ່ອນທີ່ຈະໄປໂຮງຮຽນ ກໍຄືຕ້ອງມາລີດເສື້ອຜ້າກ່ອນເນາະພີ່ນ້ອງເນາະ ກໍຈະເປັນປະມານນີ້ເນາະພີ່ນ້ອງ. ແລ້ວທາງພໍ່ ແລ້ວກໍທາງຍາຍລຸນ ກໍຄືເຫັນນ້ອງເຮັດບໍ່ເປັນນະພີ່ນ້ອງ ດ້ວຍຄວາມຮັກ ດ້ວຍຄວາມແພງຫັ້ນແຫຼະພີ່ນ້ອງ ຍາຍລຸນເພິ່ນກໍເລີຍມາເຮັດໃຫ້ຫຼານເນາະພີ່ນ້ອງເນາະ. ເຫັນແລ້ວ ແລ້ວກໍເຫັນໃນມຸມໜ້າຮັກໜ້າຮັກຂອງຄອບຄົວສີວິໄລເນາະພີ່ນ້ອງ ເຫັນໃນມຸມໜ້າຮັກຂອງຍາຍລຸນທີ່ມີຕໍ່ຫຼານເນາະພີ່ນ້ອງ ເຮັດໃຫ້ຫຼານທຸກຢ່າງ ສິ່ງໃດທີ່ຫຼານບໍ່ເປັນ ເພິ່ນກໍເຮັດໄປນຳ ແລ້ວກໍສອນໄປນຳເນາະພີ່ນ້ອງ. ເຫັນແລ້ວ ແລ້ວກໍອົບອຸ່ນ ດີໃຈ ມີຄວາມສຸກແທນນ້ອງທິດາລາວພີ່ນ້ອງ ທີ່ນ້ອງເອງນະໄດ້ຮັບຄວາມຮັກ ໄດ້ຮັບຄວາມດູແລເຖິງຂະໜາດນີ້ ທັງພໍ່ທັງແມ່ ທັງຍາຍລຸນເນາະພີ່ນ້ອງເນາະ. ເຫັນແລ້ວ ແລ້ວກໍອົບອຸ່ນ ແລ້ວກໍຮູ້ສຶກມີຄວາມສຸກແທນນ້ອງເນາະພີ່ນ້ອງເນາະ. ໄປພີ່ນ້ອງ ດຽວເຮົາໄປຊົມຄລິບນີ້ໄປນຳກັນເນາະພີ່ນ້ອງ ເປັນຄລິບຂອງທາງພໍ່ຄູ ແລ້ວກະທາງຍາຍລຸນລີດເສື້ອຜ້າໃຫ້ທິດານ້ອຍຂອງເຮົາ ເພື່ອຕຽມຕົວໄປໂຮງຮຽນເນາະພີ່ນ້ອງເນາະ. ໄປພີ່ນ້ອງ ດຽວເຮົາໄປຊົມຄລິບນີ້ໄປນຳກັນເດີ. ກ່ອນອື່ນໝົດ ສາວຕຸກເອງກະຕ້ອງຂໍອະນຸຍາດນຳເຈົ້າຂອງຄລິບທີ່ຈະເອົາຄລິບນີ້ລົງມາເຜີຍແຜ່ເນາະພີ່ນ້ອງ ນັ້ນກໍຄືພໍ່ຄູສີວິໄລເນາະພີ່ນ້ອງເນາະ. ໄປພີ່ນ້ອງ ດຽວເຮົາໄປຊົມຄລິບນີ້ໄປນຳກັນເລີຍເດີ. ຊິບໍ່ໄໝ້ກ່ອນຕິລະລູກ. ໄໝ້. ໂອ້ຍ ບໍ່ໝົມມືຍາຍຄືເກົ່າເນາະ. ມືຍາຍຄືເກົ່າ ມື້ໃດກໍໄດ້. ແລ້ວບໍ່ຝຶກເຮັດໄດ້ ເຫັນບໍ່? ຕ້ອງຝຶກເດ້ລູກເດີ ຕ້ອງຝຶກທຳໄມ. ສາວນັກຮຽນ ປ.1 ແຕ່ໃສ່ຊຸດ ປ.6 ພຸ້ນເນາະ. ເອົາ ກໍ ອີຫຼ້າກຳລັງແຕ່ງໂຕຊິໄປໂຮງຮຽນຄ່ະມື້ນີ້. ໄມ່ເປັນໄລ ການສຶກສາໄມ່ສາຍສຳລັບເຮົາ. ຮຽນຍາມໃດກໍຮຽນໄປລູກຫຼ້າ ການສຶກສາ. ນັ້ນແຫຼະ ມັດຢ່າງນັ້ນລະລູກ ມັດເອົາ. ເປີດເທີມໃຫຍ່ໃຊ່ໄໝຍາຍ? ພຶດສະພາຄ່ະ 16 ພຶດສະພາ. ອັນມິຖຸນານັ້ນຄືເດັກເຮົາ. ອໍ ທີ່ມິຖຸນາຄືເດັກມະຫາໄລພວກ ໃຊ່ຄ່ະ ໃຊ່ຄ່ະ. ຂອງນ້ອງນີ້ຈະ ຂອງຈະເປີດ 16 ພຶດສະພາ. ຖ້າຕົງກັບວັນເສົາກໍຈະເລື່ອນເປັນ 17 18 ໄປຢ່າງນີ້ຄ່ະ. ຫຼືຖ້າໄມ່ງັນເຂົາກໍຈະມາເລື່ອນເປັນ 15. ໂຮງຮຽນກໍຊິ ອັນເປັນຈັ່ງໃດກໍລູກ ໄປໂຮງຮຽນນັ້ນ ຜູ້ໃດປວດຫົວກໍລູກ? ປວດຫົວຫຼາຍຢູ່ຄ່ະ. ໃຜລະລູກ? ເມື່ອຄືນພໍ່ໆແມ່ໆໃນໄລຫົວວ່າຊັ້ນ. ໂອ້ຍ ຕອບໄດ້ລູກ ໄດ້ ສວຍແລ້ວລູກນີ້. ຄ່ະ ຈັ່ງຊີ້ລະ ບຸນນະ. ພໍ່ ໜູໄປເຕັ້ນທຳຄລິບກັບເພື່ອນ ຫົວມັນກໍຈະຫຍຸ້ງ. ໂອ້ຍ ເມີນຫຼາຍຫຼານຂ້ອຍ ພີ່ນ້ອງເອີຍ. ເປັນຈັ່ງໃດລະພີ່ນ້ອງ ເຫັນໃນຄວາມອົບອຸ່ນຂອງຄອບຄົວສີວິໄລເນາະພີ່ນ້ອງ ທັງພໍ່ທັງຍາຍກະດ້ວຍຄວາມຮັກ ດ້ວຍຄວາມແພງເນາະພີ່ນ້ອງ ເຫັນນ້ອງເຮັດດ້ວຍຕົວເອງບໍ່ເປັນ ເພິ່ນກະມາເຮັດໃຫ້ ມາລີດໃຫ້ເນາະພີ່ນ້ອງເນາະ ທັງລີດທັງສອນໄປນຳຫັ້ນແຫຼະພີ່ນ້ອງ. ແຕ່ວ່າທິດານ້ອຍຂອງເຮົາເຖິງຈະເປັນເດັກນ້ອຍທີ່ຂີ້ດື້ ແຕ່ວ່າເວລາທີ່ພໍ່ສອນ ຍາຍສອນ ນ້ອງກະຮັບຟັງດ້ວຍດີເນາະພີ່ນ້ອງເນາະ ແລະແຕ່ລະຄັ້ງທຸກຢ່າງທີ່ທາງພໍ່ສອນອອກມາ ນ້ອງຈະປະຕິບັດຕາມທຸກຢ່າງເນາະພີ່ນ້ອງເນາະ. ຖ້າຫາກວ່າທຽບໃສ່ເດັກນ້ອຍທີ່ແບບວ່າຫົວດື້ຫົວລັ້ນນີ້ ເຖິງເຈົ້າຈະສອນຂ້ອຍບໍ່ຟັງເນາະພີ່ນ້ອງເນາະ ພໍຍາມນັ້ນກໍຄືແບບວ່າປະຕິບັດຕາມປົກກະຕິ ກໍຄືແບບວ່າປະຕິບັດຕາມທີ່ເຄີຍເຮັດຄືເກົ່າແຫຼະພີ່ນ້ອງ. ແຕ່ວ່ານ້ອງທິດາລາວບໍ່ເປັນແບບນັ້ນເນາະພີ່ນ້ອງ ນ້ອງພ້ອມທີ່ຈະປັບປຸງ ພ້ອມທີ່ຈະຟັງຄຳສັ່ງສອນຂອງພໍ່ຂອງແມ່ຢູ່ຕະຫຼອດເວລາເນາະພີ່ນ້ອງ. ສັງເກດໄດ້ຈາກການແບບວ່າພັດທະນາຂອງນ້ອງໃນແຕ່ລະມື້ເນາະພີ່ນ້ອງເນາະ ຄືນ້ອງ ຄວາມພັດທະນາຂອງນ້ອງໃນການໃຊ້ຊີວິດໃນແຕ່ລະມື້ກໍຄືດີຂຶ້ນນັບມື້ເນາະພີ່ນ້ອງເນາະ. ສັງເກດເຫັນເນາະພີ່ນ້ອງ ເພາະວ່າພໍ່ຄູສີວິໄລກໍດ້ວຍຮັກ ດ້ວຍຫ່ວງໃຍນ້ອງຫັ້ນແຫຼະພີ່ນ້ອງ. ສິ່ງໃດທີ່ດີໆ ເພິ່ນກໍຈະຄອຍສອນນ້ອງຢູ່ຕະຫຼອດເວລາເນາະພີ່ນ້ອງ ເຊິ່ງຈະຜົນສຸດທ້າຍມາກໍຄືສິ່ງທີ່ພໍ່ທີ່ແມ່ຄອຍສັ່ງຄອຍສອນໃນແຕ່ລະຄັ້ງ ກໍຄືສຸດທ້າຍມາກະຈະສົ່ງຜົນດີຕໍ່ຕົວນ້ອງເອງເນາະພີ່ນ້ອງເນາະ. ນີ້ແຫຼະພີ່ນ້ອງ ມື້ນີ້ສະຕຸກເອງກະພາພໍ່ແມ່ພີ່ນ້ອງມາຊົມມຸມໜ້າຮັກໜ້າຮັກຂອງຄອບຄົວສີວິໄລເນາະພີ່ນ້ອງ ໃນມື້ທີສອງທີ່ທິດານ້ອຍຂອງເຮົາຈະເຂົ້າໂຮງຮຽນແລ້ວເນາະພີ່ນ້ອງເນາະ. ຄືແຕ່ລະເຊົ້າກະຄືຕື່ນເຊົ້າມາເຮັດວຽກເຮັດງານແລ້ວລຽບຮ້ອຍ ແລ້ວກະຈະມາຕຽມຕົວໄປໂຮງຮຽນເນາະພີ່ນ້ອງ. ທາງພໍ່ທາງຍາຍກໍຄືຄອຍມາຕຽມ ແລ້ວກໍຄອຍມາຊ່ວຍເຫຼືອນ້ອງໃນສິ່ງໃດທີ່ນ້ອງຍັງບໍ່ເປັນ ກໍຄືຈະຊ່ວຍເຫຼືອໄປກ່ອນເນາະພີ່ນ້ອງ. ພໍນ້ອງເປັນແລ້ວກໍຄືຈະປ່ອຍໃຫ້ນ້ອງເຮັດເອງເນາະພີ່ນ້ອງເນາະ ເຊິ່ງເປັນການດີເດ້ພີ່ນ້ອງ. ເຮັດແບບນີ້ນະ ຄືແບບວ່າເຮົາເຮັດໄປນຳ ເຮົາສອນໄປນຳ ຕໍ່ໄປນະນ້ອງຈະໄດ້ຮຽນຮູ້ເອງ ເຮັດເອງ ຊ່ວຍເຫຼືອຕົວເອງໄດ້ເນາະພີ່ນ້ອງເນາະ ເຊິ່ງຈະສົ່ງຜົນດີຕໍ່ເດັກນ້ອຍໃນອະນາຄົດເນາະພີ່ນ້ອງເນາະ. ນີ້ແຫຼະພີ່ນ້ອງ ສຳລັບຄລິບນີ້ສະຕຸກເອງກະຈະຂໍຈົບລົງເທົ່ານີ້ກ່ອນເດີ. ຝາກໃຫ້ພີ່ນ້ອງຊ່ວຍກົດໄລ ກົດແຊ ກົດຕິດຕາມໃຫ້ຊ່ອງສາວຕຸກ Channel ແດ່ເດີ. ສະບາຍດີ ສະຫວັດດີຄ່ະ.